ຫວັດດີຈ້າເພື່ອນໆ ຫຼັງຈາກທີ່ຢຸດໄປສອງມື້ເນາະຈ້າເນາະ ມາເບິ່ງຄລິບ ກໍມີຄລິບແຕກ 40,000 ກວ່າເນາະຈ້າ ຄລິບໜຶ່ງຄືຄລິບເຂົ້າແອັບບາດູເນາະຈ້າເນາະ ກໍມີເພື່ອນໆຄອມເມັນມາຫຼາຍວ່າເຮັດຈັ່ງໃດ ເສຍເງິນບໍ່ ບາງຄົນກໍວ່າພໍ້ແຕ່ຄົນໄທເນາະຈ້າເນາະ ຄັນແມ່ນຊິມາເວົ້າລາຍລະອຽດເນາະຈ້າເນາະ ມັນກໍຊິຍາວເນາະຈ້າເນາະ ຖ້າຄລິບມີປະໂຫຍດກໍຝາກກົດໄລກົດແຊນຳເດີຈ້າ ກົດຕິດຕາມແດ່ເດີ ບາດທີນີ້ກໍຊິມາເວົ້າທີລະຂັ້ນຕອນເນາະຈ້າເນາະ ເຂົ້າແອັບບາດູນັ້ນ ມັນບໍ່ໄດ້ເສຍເງິນເນາະຈ້າເນາະ ມີເພື່ອນໆ ພີ່ໆ ຫຼາຍຄົນເນາະຈ້າ ເພິ່ນພໍ້ແຟນ ຫຼືວ່າສາມີນະ ໃນແອັບ ບາງຄົນກໍພໍ້ໃນແອັບຟິນລີ ໄທຟິນລີ ອີ່ຫຍັງຫຼາຍໆ ມັນຊິມີຫຼາຍໆແອັບນະຈ້າ ເຮົາກໍຕ້ອງສຶກສາ ເຮົາຕ້ອງຖາມຜູ້ເພິ່ນຫຼິ້ນນະຈ້າເນາະ ຫຼືໃຫ້ເດັກນ້ອຍທີ່ກຳລັງຮຽນຢູ່ 15 16 17 18 ປີ ທີ່ເຂົາຫຼິ້ນໂທລະສັບເກັ່ງໆ ໃຫ້ເຂົາແອັບໃຫ້ນະຈ້າເນາະ ເຂົາແອັບໃຫ້ເຮົາ ແລ້ວກໍເຂົ້າໄປໃສ່ຮູບໂປຣໄຟລ໌ ມັນຊິມີບອກວ່າຄຸນຊິເຂົ້າທາງເຟສບຸກນະຈ້າເນາະ ເຂົ້າທາງເຟສບຸກ ມັນມີຫຼາຍຢ່າງເດ້ຈ້າ. ແລ້ວກະຢ່າງໜຶ່ງ ກະມີພີ່ໆເພິ່ນບອກວ່າເຂົ້າໄປແລ້ວມີແຕ່ຄົນໄທ ນັ້ນແຫຼະຈ້າ ຄືຫຼິ້ນບໍ່ເປັນ ແອັບບາດູມັນຕ້ອງປັກໝຸດຈ້າ ເຂົ້າໄປໃນຮູບໂປຣໄຟລ໌ທີ່ມີດິນສໍນະຈ້າເນາະ ທີ່ມີດິນສໍ ແລ້ວກໍໄປປັກໝຸດ ເຮົາມັກປະເທດເຢຍລະມັນບໍ ຜູ້ບ່າວເຢຍລະມັນບໍ ເຮົາກໍປັກໝຸດປະເທດເບີລິນນະຈ້າເນາະ. ຖ້າບໍ່ຮູ້ ເຂົ້າໄປໃນຕິກຕັອກເດີຈ້າ ມັນຊິມີຄົນແນະນຳວ່າ ວິທີປັກໝຸດແອັບບາດູ ພີ່ວັນນະມີໂທລະສັບເຄື່ອງດຽວນະຈ້າເນາະ ຕອນນີ້ບໍ່ສາມາດຊິແນະນຳໄດ້ລາຍລະອຽດ ໄດ້ແຄ່ເວົ້ານະຈ້າເນາະ ກໍຊິມາບອກ ດຽວຖ້າເກີດວ່າມີລາຍໄດ້ຈາກເຟສບຸກແລ້ວ ດຽວຊິຊື້ໂທລະສັບອີກເຄື່ອງໜຶ່ງ ນັ້ນແຫຼະຈ້າ ມັນຈັ່ງຊິສາມາດກົດເຂົ້າໄປໃນໂທລະສັບແລ້ວອະທິບາຍໄດ້ເນາະ ຄືຕອນນີ້ມາເວົ້າສູ່ຟັງຊະເກີນນະຈ້າເນາະ ພໍເຂົ້າໄປປັກໝຸດແລ້ວ ສົມມຸດວ່າມັກປະເທດເຢຍລະມັນ ກໍປັກໝຸດເບີລິນ ເຮົາຊິໄປຢູ່ເບີລິນພຸ້ນເດ້ ມັນຊິມີແຕ່ຝຣັ່ງຂຶ້ນມາເລີຍຈ້າ ເຮົາມັກຕຸລະກີ ເຮົາກໍປັກໝຸດອິສຕັນບູລ ອິສຕັນບູລ ມັນຊິຂຶ້ນເລີຍ ອິສຕັນບູລ ຫຼືວ່າອັງກາລານະຈ້າເນາະ ເມືອງຫຼວງຂອງຕຸລະກີ ເມືອງຫຼວງຂອງຕຸລະກີກໍຄືອັງກາລານະຈ້າເນາະ ປັກໝຸດ ເຮົາກໍຊິຄ້າຍໆວ່າ ໂຕເຮົານີ້ມາຢູ່ ໂປຣໄຟລ໌ເຮົາມາຢູ່ຕຸລະກີ ຫຼືວ່າເຄີຍມາ ມັນກໍຊິຂຶ້ນມາເລີຍຈ້າ ຂຶ້ນມາມີຜູ້ບ່າວຕຸລະກີຫຼາຍ ເຮົາປັກໝຸດຕຸລະກີ ອິສຕັນບູລ ເອົ້າ ຕຳແໜ່ງເນາະ ຕຳແໜ່ງໂປຣໄຟລ໌ຂອງຄຸນ ອິສຕັນບູລ ເອົ້າ ຜູ້ຍິງຄົນນີ້ຢູ່ອິສຕັນບູລບໍ ນັ້ນລະຈ້າ ຖ້າເຮົາຊິໄປບໍ່ປັກໝຸດ ເຂົ້າໄປບາດູ ບໍ່ປັກໝຸດເນ່ຍ ຮ້ອຍທັງຮ້ອຍມີແຕ່ຄົນໄທຄ່ະ ຕະກີ້ພີ່ວັນກໍຫຼິ້ນບໍ່ເປັນ ໂທລະສັບເຮົາພະຍາຍາມເບິ່ງ ຈະເບິ່ງຮູບໂປຣໄຟລ໌ທີ່ມີດິນສໍ ເຂົາຊິຂຽນວ່າຕຳແໜ່ງທີ່ຕັ້ງ ພໍຕຳແໜ່ງທີ່ຕັ້ງແລ້ວນະຈ້າ ຕຳແໜ່ງທີ່ຕັ້ງແລ້ວມັນກໍຊິຂຶ້ນມາເດ້ບັດນີ້ ຄົນໄທບໍ່ມີດອກຈ້າ ບໍ່ມີ ຖ້າເຮົາປັກໝຸດແລ້ວຊິມີແຕ່ປະເທດທີ່ເຮົາປັກໝຸດ ທີ່ເມືອງທີ່ເຮົາປັກໝຸດ ພີ່ວັນຕອນນັ້ນປັກໝຸດເຢຍລະມັນ ເພາະວ່າພໍ່ສາມີຢູ່ປັກໝຸດເຢຍລະມັນ ເພິ່ນກໍເຄີຍໄປປະເທດເຢຍລະມັນເນາະ ເພິ່ນກໍພໍ້ກັນ ໄປເຮັດງານໄປຫຍັງປະເທດເຢຍລະມັນ ບາດທີນີ້ ພໍປັກໝຸດພໍ້ແລ້ວນະຈ້າເນາະ ເຮົາບໍ່ຕ້ອງໄປແບບ ເຮົາຕ້ອງເບິ່ງເວລານະຈ້າ ບໍ່ແມ່ນວ່າຊິຕັ້ງຕໍ່ ໂອ້ຍ ຫຼິ້ນແຕ່ໂທລະສັບແອັບຫາຄູ່ ເຮົາຢ່າໄປໃສ່ໃຈແບບນັ້ນ ເຮົາລົງໂປຣໄຟລ໌ເຮົາໄວ້ເລີຍ ພີ່ວັນນີ້ກໍຂາຍຂອງອອນລາຍນຳເດ້ຈ້າ ເຮົາເຮັດງານເຮົາໄປນຳເລີຍ ເຮົາມີງານ ເຮົາເຂົ້າໄປແລ້ວ ເຮົາກໍໃສ່ຮູບໄວ້ຈັກສີ່ຫ້າຮູບທີ່ແນະນຳຄລິບກ່ອນນັ້ນເນາະ ໃສ່ຮູບໄວ້ຈັກສີ່ຫ້າຮູບ ແລ້ວກໍເອົາຮູບສວຍໆ ເອົາຮູບໜ້າຮັກໆ ເອົາຮູບມີທ່າຢືນນຳ ໃຫ້ເຂົາເຫັນຫຸ່ນເຮົາ ໃຫ້ເຂົາເຫັນຫຸ່ນເຮົາ ຖ້າເຂົາມັກ ເຂົາຊິທັກມາຫາເຮົາເອງຈ້າ ສາມີພີ່ວັນນີ້ທັກມາຫາພີ່ວັນສາມມື້ ພີ່ວັນເຂົ້າໄປແລ້ວ ພີ່ວັນບໍ່ໄດ້ເຂົ້າໄປເບິ່ງສາມມື້ ເພາະວ່າພີ່ວັນຂາຍຂອງອອນລາຍເນາະ ບໍ່ໄດ້ເຂົ້າໄປເບິ່ງສາມມື້ ເອົ້າ ຜູ້ໃດສົ່ງຂໍ້ຄວາມມາ ເຮົາເຂົ້າໄປໃນບາດູເນາະ ຍາມມື້ແລງ ເຮົາກໍເບິ່ງເວລາຕ່າງຊາດເທົ່າໃດ ສ່ວນມາກແນະນຳໃຫ້ຫຼິ້ນຊ່ວງ 5 ທຸ່ມ 6 ທຸ່ມປະເທດໄທຈ້າ 5 ທຸ່ມ 6 ທຸ່ມປະເທດໄທ ເພາະວ່າ ຕ່າງຊາດມັນກໍຊິຕື່ນພໍດີນະຈ້ະ. ຄືຈັ່ງຕຸລະກີນີ້ ເຂົາເຈົ້າກໍຊິຕື່ນພໍດີ ເຂົາເຈົ້າກໍຊິຊ້າກວ່າເຮົາ 4 ຊົ່ວໂມງ. ຕີ 4 ເຮົາກໍຕີ 1 ເຂົາເຈົ້າ 6 ທຸ່ມເຂົາເຈົ້າ ຈັ່ງຊີ້ແໝ່ຈ້ະ. ຕີ 4 ເຮົາ ເຮົາກໍຫຼິ້ນປະມານທ່ຽງ ບ້ານເຂົາເຈົ້າກໍຊິ 2 ໂມງເຊົ້າພໍດີເນາະຈ້ະເນາະ. 7 ໂມງເຊົ້າ 2 ໂມງເຊົ້າກຳລັງໄປເຮັດງານ ກຳລັງໄປເຮັດງານ ເພິ່ນກໍຊິແນະນຳເນາະຈ້ະເນາະ. ເພິ່ນມັກ ເພິ່ນເຂົ້າມາເບິ່ງ ເອົ້າ ເພິ່ນເລື່ອນ ເຂົາເຈົ້າເລື່ອນ ເພາະວ່າເຮົາຢູ່ໃນແອັບແລ້ວເດ້. ເພິ່ນກໍຊິເລື່ອນ ເລື່ອນ ເລື່ອນ ເລື່ອນເບິ່ງ ເອົ້າ ຄືມັກແທ້ ເພິ່ນກໍຊິສົ່ງຂໍ້ຄວາມມາ. ສາມີນີ້ເດ້ຈະສົ່ງຂໍ້ຄວາມມາສາມມື້ ບັກຍາວເລີຍ ທຳຂຽນຈົດໝາຍ ສະຫວັດດີຄັບ ຜົມສົນໃຈຄຸນ ຜົມດູຮູບໂປຣໄຟລ໌ຄຸນແລ້ວ ຜົມຢາກຮູ້ຈັກຄຸນ ຜົມຈະຖິ້ງເບີໂທໄວ້ນະ ເຮົາເຂົ້າໄປຄຸຍໃນວອດແອັບກັນ. ຊິທັກມາແບບນີ້ຈ້າ ຜູ້ຊາຍ. ພໍເຂົ້າໃນວອດແອັບແລ້ວ ເຮົາຊິຮູ້ວ່າສະແກມຫຼືສະກາມ ດຽວເຮົາຊິມາເວົ້າຄລິບຕໍ່ໄປ. ພໍເຂົ້າໃນວອດແອັບແລ້ວນີ້ນະຈ້າ ເຮົາກໍເພີ່ມເນາະ ເພິ່ນໃຫ້ເບີໂທແລ້ວ ເຮົາກໍເພີ່ມໄປວອດແອັບ ເພີ່ມເຂົ້າໄປລາຍຊື່ ເຂົ້າໄປໃນວອດແອັບເຮົາ. ພໍເຂົ້າໄປລຽບຮ້ອຍແລ້ວ ຜູ້ຊາຍຕຸລະກີນີ້ປຶບ ທັກຂໍ້ຄວາມ ເຮົາກໍໃຊ້ແອັບແປພາສາຈ້າ ຈາກໄທໄປຕຸລະກີ ຫຼືຈາກໄທໄປອັງກິດ ໄປພາສາອັງກິດ. ບາງຄົນກໍບໍ່ຮູ້ພາສາອັງກິດ ເຮົາກໍ ມັນມີແອັບແປພາສາສີຟ້ານະຈ້າ. ດຽວຄລິບຕໍ່ໄປຊິມາເຮັດໃຫ້ເບິ່ງນະຈ້າເນາະ. ແອັບແປພາສາ ເຮົາກໍພິມ ສະຫວັດດີຄ່ະ ມັນກໍຊິເປັນພາສາຕຸລະກີ ເມຮາບາ ຈັ່ງຊີ້ເນາະ. ສະຫວັດດີຄ່ະ ສະບາຍດີໄໝຄະ ສັນໄດ້ອ່ານຂໍ້ຄວາມຄຸນແລ້ວ. ເຮົາກໍຕ້ອງຕອບໄປແບບນີ້ ສັນໄດ້ອ່ານຂໍ້ຄວາມຄຸນແລ້ວ ສັນກໍຢາກຈະຮູ້ຈັກກັບຄຸນ. ກໍຄຸຍກັນໄປ ຄຸຍກັນໄປ ພໍຄຸຍກັນໄປ ເຂົາກໍຊິໂທວິດີໂອຄໍເດ້ຈ້າ ຜູ້ເຂົາມັກເນາະ ໂທວິດີໂອຄໍ ເຊົ້າແລງເນາະຈ້າເນາະ ຫຼືວ່າວັນຢຸດເສົາອາທິດຈັ່ງຊີ້ ບໍ່ໄດ້ເຮັດງານ. ໂທດເດີຈ້າ ໜາວ ບໍ່ໄດ້ເຮັດງານ ເຮົາກະຖາມວ່າຄຸນເຮັດງານມື້ໃດ ຄຸນຢຸດມື້ໃດ ຄຸນວ່າງຕອນໃດ ຄຸນກໍຈັ່ງທັກມາຫາສັນ ສັນກໍຊິເບິ່ງຂໍ້ຄວາມຄຸນ. ຄຸຍ ປຶບ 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 ມື້ສອງມື້ ເປັນຈັ່ງໃດເນາະ ວິດີໂອຄໍ. ພໍມື້ສອງມື້ ບາງຄົນນີ້ ເຂົາຊິສະໝ່ຳສະເໝີ ເຂົາເຄີຍໂທ 7 ໂມງເຊົ້າຈັ່ງຊີ້ 7 ໂມງເຊົ້າບ້ານເຂົາເນາະຈ້າເນາະ ບ້ານເຂົາເຈົ້າກໍຊິ 11 ໂມງບ້ານເຮົາ ເຮົາກໍພະຍາຍາມເບິ່ງເວລາ ເຂົາເຈົ້າສົ່ງຂໍ້ຄວາມມາ ຫຼືວ່າຖ້າເກີດວ່າງຽບໆ ເຮົາກໍທັກທາຍໄປ. ສ່ວນມາກ ຜູ້ຊາຍຕຸລະກີຊິທັກໄປຫາກ່ອນຈ້າ ເຮົາກໍພະຍາຍາມຕອບຂໍ້ຄວາມ ພະຍາຍາມຄຸຍກັນ ຄຸຍກັນເບິ່ງວ່າມັນຊິເປັນຈັ່ງໃດມາຈັ່ງໃດ. ເຮົາ ໂອ້ຍ ຜູ້ໃຫຍ່ແລ້ວເນາະຈ້າ ເຮົາພະຍາຍາມສຶກສາ ຫ້າມື້ຫົກມື້ ຫ້າມື້ຫົກມື້ເຮົາກໍຮູ້ແລ້ວ ໜ້າຕາເປັນຈັ່ງໃດ. ແລ້ວກໍອີກຢ່າງໜຶ່ງຂໍບອກ ເວລາໂທຄຸຍນີ້ ຄືຈັ່ງຊີ້ ໃຊ້ໜ້າເຈົ້າຂອງຫຼາຍໆ ຢ່າໄປໃຊ້ແອັບ ລາງຄົນໃຊ້ແອັບໜ້າແດງໜ້າຂາວ ໂອ້ ປົມວົມ. ເວລາເກີດວ່າຄຸຍ ຖ້າເກີດວ່າເປັນຄູ່ຄອງເຮົາອີ່ຫຼີ ເຖິງເວລາພໍ້ໂຕຈິງ ມັນຊິບໍ່ຕົງປົກເດີຈ້າເດີ. ນີ້ຂໍ້ໜຶ່ງສຳຄັນ ເຂົາບໍ່ໄດ້ຕິດອກຈ້າ ບໍ່ຕ້ອງໄປຢ້ານເຂົາບໍ່ມັກ. ເຂົາມັກໜ້າດຳໜ້າແຫຼ້ໜ້າເຂົ້າຝ້າ ບໍ່ແຕ່ງໂຕ ບໍ່ນັ້ນບໍ່ນີ້ ເຂົາກໍມັກຝຣັ່ງ ຈື່ໄວ້ເດີ. ບໍ່ແມ່ນວ່າຊິໄປໃຊ້ແອັບ ໂອ້ຍ ຂ້ອຍຕ້ອງສວຍ ຂ້ອຍຕ້ອງອັນນີ້ ພໍໄປເຖິງສະໜາມບິນບໍ່ຕົງປົກ ຝຣັ່ງເຂົາເທເລີຍເດີຈ້າເດີ. ນັ້ນລະຈ້າ ເນາະ ນັ້ນລະຈ້າ. ມື້ນີ້ມາບອກເລື່ອງເຂົ້າແອັບ ເຂົ້າແອັບຕ້ອງປັກໝຸດຈ້າ ປັກໝຸດ. ມັກເຢຍລະມັນກໍປັກເຢຍລະມັນ ມັກອັງກິດກໍປັກອັງກິດ ມັກສະວີເດນກໍປັກສະວີເດນ. ເຂົ້າໄປສຶກສາຖາມໃນກູເກິ້ນວ່າ ສະວີເດນຈັ່ງຊີ້ ເມືອງຫຼວງມັນເປັນເມືອງອີ່ຫຍັງ ເຮົາປັກໝຸດເມືອງຫຼວງເລີຍ ມັນຈັ່ງຊິຂຶ້ນເດ້ຈ້າ. ຢ່າງຈັ່ງເຢຍລະມັນນີ້ກໍປັກເບີລິນເນາະ ຕຸລະກີຈັ່ງຊີ້ກໍປັກອັງກາລາ ອິດຕັນບູ ເມືອງໃຫຍ່ໆຂອງເຂົາເຈົ້າ. ນັ້ນແຫຼະຈ້າ. ເຮັດບໍ່ເປັນກະເດີຈ້າ ຖາມເດັກນ້ອຍຜູ້ທີ່ເຂົາເຮັດເປັນ ຜູ້ທີ່ເຂົາເຈົ້າເຄີຍຫຼິ້ນ ຫຼືວ່າເຂົ້າໄປພິມໃນຕິກຕອກເລີຍ ວິທີປັກໝຸດບາດູ ມີບອກຈ້າ ໃນຕິກຕອກເດີ ຄົ້ນຫາ. ໂອເຄເນາະຈ້າ. ຄລິບຕໍ່ໄປກໍຊິມາບອກເລື່ອງ ຊິຮູ້ໄດ້ຈັ່ງໃດວ່າເປັນສະແກມ ຫຼືສະກາມ ຫຼືໂຕຈິງ ຫຼືໂຕແທ້ເດີຈ້າເດີ. ຖ້າຄລິບມີປະໂຫຍດ ຝາກກົດໄລ້ ກົດແຊ ກົດຕິດຕາມ. ຄລິບຕໍ່ໄປຊິມາບອກສະແກມເປັນຈັ່ງໃດ ສະກາມເປັນຈັ່ງໃດ ຄົນຫຼອກເປັນຈັ່ງໃດ ຄົນຈິງເປັນຈັ່ງໃດ. ໂອເຄນະຈ້າ.